ນ້ຳຖ້ວມແລ້ວເດີ ຖ້ວມເບິດເລີຍເນຍ. ໝ່ອງປູກຕົ້ນໄມ້ກໍຖ້ວມ ຖ້ວມຕະເຫຼີດຄອງໃສ່ໄກເລີຍນີ້. ຕົ້ນຜົນລະໄມ້ປູກໄວ້ກໍເລີ່ມຕາຍແລ້ວ. ຕ້ອງເພີ່ມດິນຂຶ້ນໃໝ່ອີກແລ້ວນະ ປະມານຈັກສອກໜຶ່ງນະ ຈຶ່ງຈະໄດ້. ເນຍ ຕົ້ນຜົນລະໄມ້ກໍເລີ່ມຕາຍແລ້ວ. ອັນນີ້ຄອງໃສ່ໄກຝັ່ງນີ້ກໍລົ້ນ ຖ້ວມເບິດເລີຍນີ້. ຄອງໃສ່ໄກ ນີ້ຄອງໃສ່ໄກຝັ່ງບໍ່ທີ່ຕໍ່ເຂົ້າບໍ່ເກົ່ານີ້. ອັນນີ້ພື້ນທີ່ປູກຕົ້ນໄມ້ຖ້ວມເບິດເລີຍ. ຕ້ອງແກ້ແລະເພີ່ມດິນຂຶ້ນອີກໃໝ່ເນາະ. ແນວໃດເຫັນບໍ່? ນີ້ຄອງໃສ່ໄກໄປບ້ານ ນ້ຳລົ້ນໄປເບິດເລີຍ. ນີ້ທີ່ຕົງກາງທີ່ຈະປູກຜົນລະໄມ້ກໍຍັງຖ້ວມເລີຍນີ້. ອັນນີ້ກໍຄອງຝັ່ງນີ້ ຝັ່ງຕາເວັນຕົກ ທາງເນີ້ຍ ຕິດກັບທາງປ່າຢາງເຂົານີ້ ຖ້ວມເບິດເລີຍນີ້. ຕົ້ນໄມ້ເລີ່ມຕາຍລະ ຕົ້ນສັກກໍຕາຍໄປຫຼາຍແລ້ວ.